ମୋର ଭାବର ଭୋଲା, ଆର୍ ଚକା ଡୋଳା, ଆର୍ ମନ୍ଦର ଧର ହରି ନନ୍ଦ ଭୋଲା। ନନି ଲୋ, ପଚରାମା ତାହେଲେ ନାଇଁ କାଁ? ଏ ମୋର ଭାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ଭୋଲା। ଏ ମୋର ଭାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ଭୋଲା। ମୁଁ ଜ୍ଞାନ ଭିକାରୀ କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ଗୋ କରୁଛି ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ଏ ମୋର ଭାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ଭୋଲା। ଏ ମୋର ଭାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ଭୋଲା। ବାବୁ ଗୋ, ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପୂଜା କୃଷ୍ଣ। ଯେବେ ତୁମ ନାମ ଅଟେ କୃଷ୍ଣ। ଆଚ୍ଛା ରେ! କହ କିଏ କିଏ ସେ ପଞ୍ଚକୃଷ୍ଣ। ସେ କି ପଞ୍ଚକୃଷ୍ଣ, କାହିଁକି ବାସସ୍ଥାନ? ସେ କି ପଞ୍ଚକୃଷ୍ଣ, କାହିଁକି ବାସସ୍ଥାନ? ଅଧମ ବିପିନ ପଚାରିଲା। ଏ ମୋର ଭାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ଭୋଲା। ଏ ମୋର ଭାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ଭୋଲା। ନନି ଲୋ, ଯଦି କୃଷ୍ଣଚନ୍ଦ୍ର ଭଗବାନ ବଏଲେ, ହେନ୍ତି ଖାଲି ବିଶ୍ୱାସ ନାଇଁ କନୁ କହିଦେଲେ, ତାଙ୍କର ବିଶ୍ୱରୂପ ଟିକେ ଯଦି ଦେଖାବେ ବଏଲେ, ତାପରେ ଯାଇକରି ବିଶ୍ୱାସ କର୍ମା। କେନ୍ତା କେଁ? ହଁ। ବାବୁ ଗୋ, ବିଶ୍ୱରୂପ ପରେ ଦେଖିଲେ ଯାଇ ମୋର ଯେ ସୁରତ, ଆମର ବିଶ୍ୱରୂପ ପଛେ ଦେଖବ, ହଁ। ପହଲା ଯେନ୍ଟା ପଚରେଛ କହି ସାରସୁଁ। ହଁ, ହଁ। ନାଇଁ କି ନି? ହଁ। ହେନ୍ତି ତ ବିଶ୍ୱରୂପ ଦେଖେନି ହଏ। ନନି ଲୋ, ପଛେ ଦେଖାମୁ ବଏଲେ। ହଁ। ହେନ୍ତା ହେଲେ ନାଇଁ ଦେଖାଲେ ବି କହ ବୋଲିକିରି କହ। ହେରେ, କହି ସାର ଫିର୍ ଦେଖାବ। ହଁ, ହଁ, ସିଓର। ନା ରେ, ବିସା ନାଇଁ ଲାଗେ। ସିଓର ଦେଖାମୁ। ବାବୁରେ, ତାହେଲେ କହିଦେମା। ଆରେ ଗଜ ଗମନି ମୋରେ ଗଜ ଗିରନି ରେ। କାଣା ଇଟା? ଗଜଗମନି। ନମସ୍କାର। ଗଜଗମନି। ବାବୁରେ, ଗଜଗମନି ବୋଲେ ହେନ୍ତା ନୁହେସେ, ଗଜ ମାନେ ହେଲା ହାତୀ। ହାତୀ ଯେନ୍ତା ମସ୍କି ମସ୍କି ଚାଲୁଥିସି, ତାହାକେ କହେସନ୍ ଗଜଗମନି ଚାଲି। ନାଇଁ କି ନି? ଆରେ ଗଜଗମନି ମୋର ଗଲଗିରନି, ଗଜଗମନି ମୋର ଗଲଗିରନି, ମତେ କରିଦେ ଘାତ ରଜା, ମତେ କରିଦେ ଘାତ ରଜା, ଏ ତୋର କଲି କଥା ଲାଗେ ସୁରତା ରେ, ତୁଇ ମୋର ଛାତିର କଲଜା। ଏ ତୋର କଲି କଥା ଲାଗେ ସୁରତା ରେ, ତୁଇ ମୋର ଛାତିର କଲଜା। ବାବୁରେ। ହଁ, ବହୁତ ବୁଡ଼ବୁଡ଼ି ନାଇଁ ହେଇଯ ବୋଲେ। ଅଚିହ୍ନାର ଅଚିହ୍ନା ନାଇଁ ଜାଣା ପିଲାମାନଙ୍କର ନିକେ ବୁଡ଼ବୁଡ଼ି ନାଇଁ ହେଇଯ ବୋଲେ। ମୁଇଁ ଅଚିହ୍ନା ବ। ଆଗ ସୁନ୍ଦର ପିଲା ଦେଖିଲେ କିଏ ଛାଡ଼ବା ନା ଗୋ ନୁନା? ବାବୁରେ, ସେ ପଞ୍ଚକୃଷ୍ଣ କିଏ କିଏ? କାହା କାହାକେ ସେ ପଞ୍ଚକୃଷ୍ଣ କହେସନ୍? ଆର୍ ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନ୍ଟା କହୁଛନ୍? ନିକିନି, ଆଗ ପୃଥିବୀ ଅପ ତପ ପବନ ଆକାଶ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଏ ପୃଥିବୀ ଅପ ତପ ପବନ ଆକାଶ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଆଗ 46 ପଟରେ ଗୋ ପ୍ରମାଣ ରହିଛି। ଆଗ 46 ପଟରେ ଗୋ ପ୍ରମାଣ ରହିଛି। ଏ ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜା ଗୋ। ଏ ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜା ଗୋ। ଏ ତୋର କଲିକତା ଲାଗେ ସୁରୁତାରାତି ମୋର୍ ଛାତିର୍ କଲଜା। ଏ ତୋର ଲାଗେ ସୁରୁତାରାତି ମୋର୍ ଛାତିର୍ କଲଜା। ନମସ୍କାର, ତୁମର ବ୍ରେକ୍ ଡ୍ୟାନ୍ସକେ ବଲ। ବାବୁରେ, ସଖା, ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନ୍ଟା? ଆଗ ସେଇ ପଞ୍ଚକୃଷ୍ଣ ଜାନ, ସର୍ବଭୂତ ବିଦ୍ୟମାନ ଗୋ, ସର୍ବଭୂତ ବିଦ୍ୟମାନ। ସେଇ ପଞ୍ଚକୃଷ୍ଣ ଜାନ, ସର୍ବଭୂତ ବିଦ୍ୟମାନ ଗୋ, ସର୍ବଭୂତ ବିଦ୍ୟମାନ। ଆଗ ଜ୍ଞାନୀ ମାନେ ସିନା ସେ କୃଷ୍ଣଙ୍କୁ ଚିହ୍ନିବେ। ଆଗ ଜ୍ଞାନୀ ମାନେ ସିନା ଗୋ ସେ କୃଷ୍ଣଙ୍କୁ ଚିହ୍ନିବେ। ଇଟା ଲେଖିଛେ ବିପିନ ସୁଦାମ ଦାଦା ରେ। ଇଟା ଲେଖିଛେ ବିପିନ ସୁଦାମ ଦାଦା ଗୋ। ଏ ତୋର କଲିକତା ଲାଗେ ସୁରୁତାରାତି ମୋର୍ ଛାତିର କଲଜା। ଏ ତୋର କଲିକତା ଲାଗେ ସୁରୁତାରାତି ମୋର୍ ଛାତିର କଲଜା। ବାବୁରେ, ପୃଥିବୀ ଆପ ତୟ ପବନ, ଏହିପରି ରହେ ପାଞ୍ଚ ଜଣ। ଏଇଟା ହଉଛେ ପଞ୍ଚକୃଷ୍ଣ, 46 ପଟଲେ ପ୍ରମାଣ ଅଛେ। ହେଲା ବେଲେ କବାଟଟା ଖୋଲ ବଲ। ନନୀ। ନନୀ ଲୋ। ହେଲା କି ନି? ଆମକୁ କହୁଛନ୍ ଯେ, ହଁ। ସେ ପଞ୍ଚକୃଷ୍ଣ କିଏ କିଏ ବୋଲିକରି କହିଲେ ଜାଣିଛ? ହଁ। ପୃଥ୍ୱୀ, ଆପ, ତେଜ, ବାୟୁ ଏବଂ ଆକାଶ। ହଁ। ହେଲେ ନନୀ, ହଁ। ଏ ଆକାଶ ଗୋଟେ କୃଷ୍ଣ କାଁ? ନାଇଁ ସେ। ପାଣି ଗୋଟେ କୃଷ୍ଣ କାଁ? ନାଇଁ ସେ। ପବନ ଗୋଟେ କୃଷ୍ଣ କାଁ? ନାଇଁ ସେ। ଏଟା ମୁଇଁ ନିକାଶ ନେସି। ନିକାଶ ନାଇଁ ସେ, ନିଶ୍ୱାସ କହେସନ୍। ହଁ। ପୃଥିବୀ ଗୋଟେ କୃଷ୍ଣ କାଁ? ନାଇଁ ସାର। ନାଇଁ ହେଇପାରେ, ସେଥିଲାଗି ମୁଇଁ କହୁଛେଁ। ଆରେ ରାଧା ବୋଲେ ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣ ଘାନୁ ହୋଇ ଜାଣ। ହଁ। ଆର୍ ପୃଥ୍ୱୀ ଆପ ତେଜ ବାୟୁ ଆକାଶ। ଆର୍ ପଞ୍ଚଭୂତ ପରିଶାସ୍ତ୍ରେ ପ୍ରକାଶ, ଯେ ଯେବେ କରୁ ବିଶ୍ୱାସ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଆର୍ ଲମ୍ପଟରେ ବାବୁ ଗୋ ସଙ୍ଗେ ଗିରହ। ଆରେ ରାଧିକା ବୋଲନ୍ତି, ଆରେ ରେ ଠକ, ଠକି ଠକି କରି କରୁଛୁ ନାଟ। ଆଣୁଛୁ ଭାବେ ତୁ ଅଟୁ ଚୋର ଲମ୍ପଟ, ଆର୍ କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଅଟୁ କୃଷ୍ଣ। ନାହେଲେ ନନି, ଯଦି ଜାନିଛନ୍ ବଏଲେ କହବେ, ନାହେଲେ ସିଧା ବାଟ ପଡ଼ିଯେ ଛାଟେ ଛାଟ। ହଁ, ଆଠିକ ପଞ୍ଚ କୃଷ୍ଣ ବୁଝାଇ କହିବ, ଆର୍ ଦୀନବନ୍ଧୁ ବାବୁ ଗୋ ଯାଇ ବସିଛି ବିପିନ। ନନିଲୋ, ଇଟା ଜାନିଛନ୍ ବଏଲେ କହବେ, ନାହେଲେ ଫିରବେ ତାକର ଘରକେ ଯାଅ, କହିକରି ଆବ ଯାଅ। ବାବୁ ଗୋ, ଏକ୍ଚୁଆଲି ପ୍ରକୃତ ସତ୍ କଥା କହେଲେ ବିଶ୍ୱାସ ଲାଗେ, ବିଶ୍ୱାସ ନି ଲାଗେ ଗୋ। କାଁ ବଏଲ? ନେ, ପାରେ ହେଟା ବୋଲୁଛ। ବାବୁରେ, ତୁଇ କାହିଁ ଗଲୁ? ଇଆଡ଼େ। ସଖା, ଆମକୁ ଯେନ୍ ପଞ୍ଚକୃଷ୍ଣ କହେନା, ପୃଥିଆ, ପତୟ, ବାୟୁ, ଆକାଶ ଯେନ୍ କହେନା, ହେଟା ନି ହେଇପାରେ, ହେଟା ପଞ୍ଚକୃଷ୍ଣ ନୁହେଁ ବେଲେ। ହେନ୍ତା ବୋଲୁଥିଲୁ, ହେନ୍ତା ନୁହେଁ ସେ ସଖା। ତାହେଲେ ଅରିଜିନାଲଟା ଜାନିଛ ବଏଲେ କହନି, ପଲ ଇନୁ ବୋଲଛନ୍। ହଏ, ହଏ, ତାହେଲେ କହିଦେମା। ଆଗୋ ଶୁଣ ଗୋ ସଜନୀ, ତୁଇ ପୁଛିଲୁ ଯାହା ଗୋ, ଆଦି କଳ୍ପରୁ ମୁଁ କହିବି ତାହା। ଆଗୋ ଶୁଣ ଗୋ ସଜନୀ, ତୁଇ ପୁଛିଲୁ ଯାହା, ଆଦି କଳ୍ପରୁ ମୁଁ କହିବି ତାହା। 162 ପୃଷ୍ଠାକୁ ଦେଖିବୁ ଆଗୋ, ତେବେ ତୋର ମନେ ସଂଶୟ ଯିବୁ ଗୋ, ଏ ଅନ୍ୟ ଶାସ୍ତ୍ରେ ତୁହି। ଆଗୋ ଖୋଜିଲେ ପଦ କାହୁଁରୁ ପାଇବୁ, ଆଗୋ ଖୋଜିଲେ ପଦ କାହୁଁରୁ ପାଇବୁ ସଜନୀ ଗୋ, ରାଧା ମାଇଁ ଆର୍ ତୋତେ ମୁଇଁ ଦେବି ବୁଝାଇ। ସଜନୀ ଗୋ, ରାଧା ମାଇଁ ଆର୍ ତୋତେ ଦେବି ମୁଇଁ ବୁଝାଇ। ବାବୁରେ, ଆଗ ଯେ କାଳେ ପୃଥିବୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରା ଯାନ୍ତେ, ଯୋଗ ମାୟାଙ୍କୁ ସ୍ୱପ୍ନ ଗୁପ୍ତେ ଦେଖନ୍ତେ ଯେ ଆହା ବିନ୍ଦୁ ଖସିଣ ତୁରିତେ। ଆଗ ପାଞ୍ଚ ଭାଗ ହୋଇଗୋ ଆଦି ମାତା ଗର୍ଭେ, ଆଗ ପାଞ୍ଚ ଭାଗ ହୋଇଗୋ ଆଦି ମାତା ଗର୍ଭେ। ସଜନୀ ରେ, ସଜନୀ ରେ। ସଖୀ ପ୍ରବେଶିଲା ଅଦ୍ଭୁତେ। ବାବୁରେ, ଯେତେବେଲେ ପାଞ୍ଚ ଭାଗ ହୋଇ ଆଦି ମାତାଙ୍କର ଗର୍ଭକେ ସେ ବ୍ରହ୍ମବିନ୍ଦୁଟା ବସି ଯାଇଛେ, ସେ ଆଦି ମାତାଙ୍କର ଗର୍ଭରୁ ଜନ୍ମ ହେଲେ ପାଞ୍ଚଟା କୃଷ୍ଣ। ପାଞ୍ଚଟା କୃଷ୍ଣ ବଏଲେ ତାଙ୍କର ନାଁ ମାନେ କାଁ କାଁ ନା? ଆର୍ ସେଥିର୍ ଭିତରୁ କେନ୍ କୃଷ୍ଣ ଆଇଛ ଯେ କହ। ବାବୁରେ, ସେ ପାଞ୍ଚଟା କୃଷ୍ଣ ଆଦି ମାତାଙ୍କର ଗର୍ଭରୁ ଜନ୍ମ ହେଲେ, ତାଙ୍କର ନାଁ କାଁ କାଁ ନା ବୋଲଛନ୍। ଆଗ ବିରାଟ, ସୁରାଟ, ମୁରାଟ, କୃଷ୍ଣ, ଭୂକୃଷ୍ଣ, ଭବକୃଷ୍ଣ ବୋଲେ ଜାଣ। ଆଗ ବିରାଟ, ସୁରାଟ, ମୁରାଟ, କୃଷ୍ଣ, ଭୂକୃଷ୍ଣ, ଭବକୃଷ୍ଣ ବୋଲେ ଜାଣ। ଆଦି ମାତା ଗର୍ଭ ହେଲୁ ଜନ୍ମ ଗୋ, ସଖୀ ମୁଁ ଅଟଇ ଭବକୃଷ୍ଣ। ମୁଁ ଭବକୃଷ୍ଣ। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆରେ କେତେ ପଚାରୁଛୁ ନାମ ରେ ସଜନୀ, କେତେ ପଚାରୁଛୁ ମୋର ନାମ ରେ ସଜନୀ, ଆର୍ ଲେଖେ ଅଧମ ବିପିନ। ବାବୁରେ, ଗୋଟେ ମା ଆସିରେ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେ ମାଙ୍କର ଆଶୀର୍ବାଦ ଆମ ଉପରେ ଥାଉ ଆନନ୍ଦ କୁମାର। ତାଙ୍କର ସପରିବାର ମଧ୍ୟ ସୁଖମୟରେ ଥାନ୍ତୁ ଆନନ୍ଦ କୁମାର। ସେହି ମାସରେ ଶନି ମାହେଶ୍ୱରୀ ତାଙ୍କୁ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ କୁମାର। ବାବୁରେ, ବିରାଟ, ସୁରାଟ, ମୁରାଟ, କୃଷ୍ଣ, ଭୂକୃଷ୍ଣ ଏବଂ ଭବକୃଷ୍ଣ, ଏହିପରି ହେଲେ ପାଞ୍ଚ ଜଣ। ହେଲା ବୋଲେ କବାଟଟା ଖୋଲ। ଏ ବୋଉ, ଖୋଲି ଦେମି। ହଁ, ଖୋଲି ଦେ ବୋଲେ ମନ ମନେ ଯାଉଛ। ଯାଉଛ, ତମର ବ୍ୟାଗ ଘରେ ନାଇଁ ନା। ଆର୍ କେନ୍ତା କରି ଖୁଲିଦେବ, ଫିରି ଯିବେ କହେବ ଯେ। ମା, ବଲୁକେ ବାକେ।